Pranam at the lotus feet of the Divine Mother. Karunamai Ma, Param Prabhu Sri Arvinda, উপস্থিত সদস্যমানিয়া রাধাবা সনাতন ভাই বৃন্দাবন ভাই অনন্ত ভাই বিদ্যাধর ভাই এবং দিব্ୟ ତା ସହିତ ପ୍ରତିଦିନ ରାତିରେ ପାଠଚକ୍ରରେ ଉତ୍ସାହିତ କରୁଥିବା ରୁକୁଣୀ ଅପା ଏବଂ ଏଠାରେ ଉପସ୍ଥିତ ସମସ୍ତ ଦିବ୍ୟ ବିଶ୍ୱ ଭାଇ ଭଉଣୀମାନେ, ଆମେ ନିଶ୍ଚିତ ଭାଗ୍ୟବାନ। ପୂର୍ବ ଜୀବନରେ ବୋଧେ ଆମର କିଛି ସ୍ୱୀକୃତି ଅଛି ବା ଆମ ସାଧନାର ଫଳସ୍ୱରୂପ ଆମେ ମା ସିନ୍ଧୁକୁ ପାଇଛୁ। ତେଣୁ ସାଧନାର ଫଳସ୍ୱରୂପ ଯେହେତୁ ଆମେ ମା ସିନ୍ଧୁକୁ ପାଇଛୁ, ଏଇ ମା ଯଦି ଚାହିଁ ନଥାନ୍ତା ଆମେ କେବେ ଏ ମା ସିନ୍ଧୁକୁ ପାଇନଥାନ୍ତା। ତେଣୁ ଆମ ଭିତରେ କୋଉଠି ଗୋଟେ ମାଙ୍କୁ ଚାହିଁଲାଣି। ବର୍ତ୍ତମାନ ସମୟ ରୂପାନ୍ତରର ସମୟ, ଦିବ୍ୟ ଚେତନାର ରାଜତ୍ୱର ସମୟ। ବର୍ତ୍ତମାନ ସମୟ ହେଉଛି ନୈତିକତାକୁ ଅତିକ୍ରମ କରି ଆଧ୍ୟାତ୍ମିକତା ଭିତ୍ତି କରି ସଂଗଠିତ ହେବା। ବର୍ତ୍ତମାନ ସମୟ ହେଉଛି ଅତୀତକୁ ଭବିଷ୍ୟତର ପ୍ରସ୍ତୁତିର କ୍ଷେତ୍ର ହିସାବରେ ବ୍ୟବହାର କରିବା। ବର୍ତ୍ତମାନର ସମୟ ହେଉଛି ଆଗକୁ ଦୃଷ୍ଟି ରଖି ବର୍ତ୍ତମାନକୁ ତିଆରି କରିବା, ଭବିଷ୍ୟତକୁ ଲକ୍ଷ୍ୟ ରଖି ବର୍ତ୍ତମାନକୁ ତିଆରି କରିବାର ସମୟ। ମାଙ୍କୁ ପଚରା ହେଲା, ମା ପଣ୍ଡିଚେରୀ ସହରରେ ତ ବହୁତ ସ୍କୁଲ, ତାପରେ ପୁଣି ଆପଣ ଗୋଟେ ସ୍କୁଲ ଏଠି ଖୋଲିଲେଣି ଯେ କଣ ସ୍କୁଲ ସଂଖ୍ୟା କମିଗଲା କି? ମା କହିଲେ ଏଇଥିପାଇଁ ଆମେ ଏଠି ଗୋଟେ ସ୍କୁଲ ଖୋଲିଲୁ। We are here to open the doors of the future for the children who belong to the future. ମୁଁ ବାକିଟା ଆଉଥରେ କହୁଛି, we are here to open the doors of the future for the children who belong to the future. ଭବିଷ୍ୟତର ଦ୍ୱାର ଆମେ ଖୋଲିବା ପାଇଁ ଏଠାରେ ଅଛୁ, ସେହି ପିଲାମାନଙ୍କ ସକାଶେ ଯେଉଁମାନେ ଭବିଷ୍ୟତ ପାଇଁ ଉଦ୍ଦିଷ୍ଟ। ଯଦି ମା ଏଇ କଥାଟି କହୁଛନ୍ତି, ତାହେଲେ ଏଇଠି ପ୍ରଶ୍ନ ଉଠୁଛି ଯେ ଆମେମାନେ ସେ ଭବିଷ୍ୟତ ପାଇଁ ଉଦ୍ଦିଷ୍ଟ ନା ଅତୀତର ସେ ପୁରାତନ ମଣିଷ ହବାକୁ ଚାହୁଁଛୁ। ତେଣୁ ସିଦ୍ଧାନ୍ତ ଆମ ଉପରେ ନିର୍ଭର କରେ। ଜଣେ ନିଜକୁ ପଚାରୁ ସେ ଅତୀତର ସେ ପୁରାତନ ମଣିଷ ହବାକୁ ଚାହେଁ ନା ଭବିଷ୍ୟତର ଗୋଟେ ଦିବ୍ୟ ମଣିଷ ହବାକୁ ଚାହେଁ। ଯଦି ଭବିଷ୍ୟତର ଦିବ୍ୟ ମଣିଷ ହବାକୁ ଚାହୁଁଛୁ, ତାହେଲେ ମା ସିନ୍ଧୁ ଦରକାର, ପୂର୍ଣ୍ଣାଙ୍ଗ ଶିକ୍ଷା ଦରକାର, ପୂର୍ଣ୍ଣାଙ୍ଗ ଯୋଗ ଦରକାର। ଯଦି ଆମେ ଅତୀତର ସେ ମଣିଷ ହବାକୁ ଚାହୁଁଛୁ, ତାହେଲେ କେତେ ପ୍ରକାର ମନ୍ଦିର ଅଛି, କେତେ ପ୍ରକାର ପୂଜା ଅର୍ଚ୍ଚନା ଅଛି, ବ୍ରତ ଅଛି, ଉପବାସ ଅଛି, ଆହୁରି କେତେ କେତେ ମେଳା ଅଛି, କେତେ ଠାକୁରାଣୀ ଶାଳ ଅଛି, ଯୋଉଠି ଯାଇକି ପୂଜା କରିପାରିବେ, କିଛି ଅସୁବିଧା ନାହିଁ। ତେଣୁ ଚଏସଟା କାହା ପାଖରେ ଅଛି? ନିଜ ପାଖରେ। ତେଣୁ ଜଣେ ଆଗ ପସନ୍ଦ କରୁ ସେ ଅତୀତର ସେ ମଣିଷ ହେଇକି ରହିବାକୁ ଚାହେଁ ନା ଭବିଷ୍ୟତରେ ଗୋଟେ ଦିବ୍ୟ ମଣିଷ ହବାକୁ ଚାହେଁ। ଯଦି ଭବିଷ୍ୟତର ଦିବ୍ୟ ମଣିଷ ହବାକୁ ଚାହୁଁଛୁ, ତାହେଲେ ଦରକାର ମା ଶ୍ରୀ ଅରବିନ୍ଦ। ଯଦି ଅତୀତର ମଣିଷ ହବାକୁ ଚାହୁଁଛୁ, ତାହେଲେ ଦରକାର ଦେବାଦେବୀ। ସିଏ ଆମର କାମନା ପୂରଣ କରୁଥିବେ, ଆମେ ତାଙ୍କୁ ଚିକେନ ମଟନ ଦଉଥିବା, ଆଉ ଭଲ ଭଲ ପର୍ବରେ ତାଙ୍କୁ ନୂଆ ଶାଢ଼ୀ ପତ୍ର ଦେଇ, ଲୁଗାପଟା ଦେଇ, ଖଟୁଲିରେ ବସେଇ, ଜୟଗାନ କରି, ବାଜା ଫାଜା ବଜେଇ, ମୃଦଙ୍ଗ ବଜେଇ, କେତେ କେତେ ନାଚ ଗୀତ କରି, ବାସ୍ ମାନେ ଏକଦମ ଜନସମାଗମ କରି ପୁରା ପୂଜା ମହଲ ପୁରା ଜମେଇ ଦଉଛେ। କରିପାରିବା, କିଛି ଅସୁବିଧା ନାହିଁ। କିନ୍ତୁ ଯଦି ଆମେ ଶ୍ରୀ ଅରବିନ୍ଦକୁ ଗ୍ରହଣ କରିବାକୁ ଚାହୁଁଛୁ, ଏଇ ଯୋଉ ଅତିମାନସ ରୂପାନ୍ତର ସାଧନା କଥା ଆମକୁ ନିଶ୍ଚିତ ଉପଲବ୍ଧିରେ ଆଣିବାକୁ ପଡିବ। ଉପଲବ୍ଧି ହେଉଛି ସବୁଠୁ ଗୁରୁତ୍ୱପୂର୍ଣ୍ଣ। ମୁଁ କେତେବେଳେ ଲିଭିଂ ଘଟଣା କହିବି, ଆପଣ ସେଇଥିରୁ ବୁଝିଯିବେ ଯେ ଶ୍ରୀ ଅରବିନ୍ଦ ସତରେ
केमिति भाव आमरी मानक कौन कर तेणु आम श्री अरविंद को ग्रहण करने उचित कि नुह गोटे कथा श्री अरविंद बुझीते भारत माँ माटी गोड़ी पहाड़ पर्वतर देश नुहे भारत हूँ गोटे देश एमतिया देश जी कि जीवंत देवी टीए से भारत माता को जीवंत देवी बोली बुझ जो देवी जेते बेले चाहे जो रूप चाहे से रूप ग्रहण करि पारिबे। द्वितीय कथारे बुझीते ये भारत वर्ष समग्र विश्वर आत्मा जदि ये आत्मा मुक्त अवस्था नहीं ताले पृथ्वी मुक्त नुह तेणु ये आत्मा को मुक्त करवा दरकार। तेणु गोटे कथा चिंता कले भारतर मुक्ति ताकर समस्त शिक्षा समस्त प्रयास गोटे उद्दिष्ट है भारतर मुक्ति। पुणी भारत को बुझीते ये पृथ्वीर भविष्य निर्माणकारी द फ्यूचर स्ट्रक्चर ऑफ द वर्ल्ड डिपेंड्स ऑन इंडिया बोली बुझते तेणु जो भारत वर्ष भविष्य को निर्माण करियो जो भारत वर्ष विश्वर आध्यात्म पृथ्वीर आध्यात्मिक गुरु हम जो भारत वर्ष आम समस्त जननी आम समस्त बोझ को मुंडौची एवं सकल भार को कांधरे बहन कर जी आगे चलती जार मूलदुआ हूँ आध्यात्मिकता जार उपादान हूँ आध्यात्मिकता तो से गोटे माँ भारत माँ जी जीवंत देवी जो रूप चाहिए से रूप नहीं पारे तेणु ये माँ को प्रथम उद्धार करने दरकार। आ भगवान मत सामर्थ्य देती से ज्ञानर सामर्थ्य तारी बड़े मु मो माँ को उद्धार करी यही कथाटी को से स्थिर करते तेणु पाठ पढ़ले देखले जे ब्रिटिश माने बहुत पाठ पढ़ी आईन बल भारतीय मानक बेठी कटौ मुह बंद कर दौरान जदि कई भारतीय किसी कहे ताले दंड दे दौ आईन देखे मते से आईन पढ़ा पड़ो समकक्ष हवा पड़ो ता माने नुह जे मु अधीन चाकरी करी असल उद्देश्य है तांकरी भली समकक्ष हो हटेबी तेणु से आईसीएस पाठ पढ़ले कृतकार्य भी हेले किंतु बिलाती लोक अधीन चाकरी कले ना जो 16 ରୁ 17 वर्ष से मीरा को केत वर्ष हो 6 वर्ष गैप रे माँ और श्रीधर भर गैप वाला 6 वर्ष से मीरा को 11 ରୁ 13 वर्ष बयस से प्रतिदिन राति स्वप्न देखती जे किसी साधु संत मान भेटुं से साधु संत मान को परामर्श भी नौ उपकृत होती साधना मार्ग में किंतु जन को सबुदिन देखु माँ का मुंडे प्रश्न ये किए से कहीं देखा दौरान बोधे या सहित मोर किसी पृथ्वी कार्य अच्छी तेणु से कृष्ण ना अभिहित कले आउ कि डाकी पारे भितर बाहर कृष्ण बोली तेणु मीरा जहाँ को 11 ରୁ 13 वर्ष बयस भितर कृष्ण बोली संबोधन करुले से आउ किए नुहति से होचंदी श्री अरविंद बयस जो केते 17 ରୁ 19 वर्ष भितर बिलात पाठ पढ़ुवा समय मीरा से कृष्ण होती मीरा कृष्ण नाम अभिहित कर जहाँ बिलातर पाठ पढ़ा शेष करी भारत आसी पहुंचले उद्देश्य न अर्थ उपार्जन करवा देश को मुक्त करवा किसी तरुण मान को एकाठी कर संघ तैयारी जो माने देश मातृका कार्य करेंगे क्षत्र तेज ब्रह्म तेज बलियान कर देश मातृका कार्य करेंगे तार नेतृत्व नहीं बारिन सान भाई बारिन
माणिकतला गोटे बगीचा अच्छी से बगीचार ट्रेनिंग दिया सब प्रकार ट्रेनिंग बोमा तैयारी भी शिखा लाठी चलना शिखा खंडा युद्ध शिखा ता सहित गीतार उपासना केमती कराहब आराधना केमती कराहब साधना केमती कराहब से कथा भी शिखा किंतु से समय गोटे अघटन घटी गोटे माउंटेन फीवर हठात से गोटे विरोध शक्ति जहाँ कहूला से मरी जाऊला पहाड़िया ज्वर मारात्मक ज्वरटे ये कोरोना जहाँ कहला मरीगले से गोटे पहाड़िया ज्वर जहाँ के पहाड़िया ज्वर हम से मरज बर्तमान श्री अरविंद सान भाई को पहाड़िया ज्वर हो श्री अरविंद जापारे बड़ व्यतिव्यस्त हो पड़े जी पिला को ट्रेनिंग दौर कथा बुझुची एकजुट कर संगठित कर चलीज एम को अर्गानाइज कर बड़ा समस्या हो तेणु ए दृष्टि से कौन कले कलिकता को आसिले कलिकता को आसला देखिले भाईर प्रकृत अवस्था बड़ा व्यतिव्यस्त होता भाईर सेवा करुता जड़े नागा सन्यासी आसिले पचारे अच्छा कौन है तुम एत व्यस्त जना पड़ ना भाई कि ज्वर हो यहीटा कथा व्यस्त हवा दरकार नहीं पानी ग्लास आण से पानी ग्लास आणले नागा सन्यासी कौन मंत्र कले अंटार गोटे छुरी बाहर कले से पानी ऊपर गोटे क्रॉस पकईदे तापर से पानी टाक पीवा देले पानी टाक पीवा देले पीवार किसी समय पर बॉडी टेम्परेचर कमीगला घंटे भितर ज्वर कमीगला तापर पूरा सुस्थ ये जो अवस्था तैयारी मिराकल भली श्री अरविंद से नागा सन्यासी को पचारे ये नागा सन्यासी कौन एमती कले जे हठात परिवर्तन हो गला से नागा सन्यासी कौट थे खोजाखोजी कर पाइले अच्छा आपण ए कौन कले मो भाईर ज्वर कमी जाइए जोगर शक्ति तुम भी कर जोगर कौन एमती संभव हो पारे एमती हाँ जोग द्वारा बहुत किसी संभव असंभव को संभव कराई पार जोग द्वारा दिव्य शक्ति को हासिल कराई पार जोग द्वारा से श्री अरविंद चिंता कले मते ताले जोग करिया पड़ियो आरंभ होला जोग खोजा होला जोग गुरु जुटी गले विष्णुवास कर ले गोटे कथा पचार विष्णुवास का ले भारी खुशी होते श्रीम शिखाई जोग जहाँ एत बड़ आईसीएस शिक्षित व्यक्ति मु जोग शिखेबी या बड़ भाग्यर कथा कौन थी पारे तेणु लेले मन में भारी खुशी जितेबले से आसिले लेले श्री अरविंद को पचारे अच्छा तुम हृदयस्थ भगवान पाखे तुम निजक दे पार कहीं पारि निश्चित दे पारि द्वितीय कथार कहले तुम हृदयस्थ भगवान को प्रेरणा द्वारा तुम परिचय दे पार यस एब्सोल्युटली ये जो दृढ़ोक्ति देते श्री अरविंद अंतरस्थ भगवान पाखे निजक को निवेदन कर हाँ पारि अंतरस्थ भगवान को प्रेरणा द्वारा परिचालित हो पार हाँ परिचालित हो पार अंतर प्रेरणा से परिचालित हो पार यही दीटा काम करने लेले को लगी 10 वर्ष किंतु श्री अरविंद विदिन 3 days तर निष्ठा केमती का अनुमान करंतु जोगर शक्ति भीतर केमती का अनुमान करंतु जेतु शिक्षित व्यक्ति पाठ पढ़ुचंदी भारतीय संस्कृति यूरोपियन संस्कृति ये सबू को से हजम करेंगे पढ़िले भी जेते वेद वेदांत जहाँ थिला ताको पढ़िले जेते प्रकार जोग थिला ताको कले 1905 मसीह 1912 मसीहा भितर
ଯେତେ ବୈଦାନ୍ତିକ ଯୋଗ ଅଛି ସବୁ କମ୍ପ୍ଲିଟ। ଏବଂ 1908 ବେଳକୁ ଭଗବାନ ଶ୍ରୀକୃଷ୍ଣ ତାଙ୍କୁ ଆଲିପୁର ଜେଲ ଭିତରକୁ ଆଣିଲେ, କୌଶଳ କରିକି ଆଣିଲେ। ମୁଁ ସେ ଜେଲକୁ ଦେଖିଛି, ଯୋଉ ସେଲରେ ଶ୍ରୀରଙ୍ଗ ରଖା ହେଇଥିଲା ମୁଁ ସେ ସେଲ ଦେଖିଛି। ଭଗବାନ ଶ୍ରୀକୃଷ୍ଣ ସେଠି ଥାଇ କହିଲେ, ହୟଧର ଗୋଟେ ମାସ ପୁରା ନିବୃତ୍ତ କୋଠରୀ ଭିତରେ, କେହି ଏଠି ରହିବେନି, ପୁରା ନିର୍ଜନ ସୁନସାନ। ତାପରେ ଯୋଉଠି ନିଆହେଲା କଡ଼ରେ ସେଲରେ କଏଦି ରହୁଥିଲେ, କିନ୍ତୁ ପ୍ରଥମେ ଯୋଉଠି ରଖା ହେଲା ଗୋଟେ ମାସ କାଳ ନିର୍ଜନ, ସେଠି କେହି ରୁହନ୍ତି, ପୁରା ସୁନସାନ। ତେବେ ଏଇ ଯୋଉ ସୁନସାନ ଭିତରେ ଭଗବାନ ବାସୁଦେବ ତାଙ୍କୁ ଦେଖାଦେଲେ, କହିଲେ ହୟଧର ତମେ କଣ ଭାରତ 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 ହଉଛ, ତମ ଭାରତର ଖାଲି କହୁଛ ଭାରତର ମୁକ୍ତି ଭାରତର ମୁକ୍ତି। ତମେ ସେ ଭାରତର ମୁକ୍ତିର ଆସକ୍ତି ଛାଡ, ଭାରତ ଦାୟିତ୍ୱ ମୁଁ ନେଇଛି, ତମର ଚିନ୍ତା କରିବା ଦରକାର ନାହିଁ। ତମେ କୋଉ ଦେଶର ନୁହଁ, କୋଉ ଜାତିର ନୁହଁ, କୋଉ ଧର୍ମର ନୁହଁ, ତମେ ହଉଛ ସିଧାସଳଖ ଭଗବାନଙ୍କର। ତେଣୁ ଯେହେତୁ ତମେ ହଉଛ ସିଧାସଳଖ ଭଗବାନଙ୍କର, ତମରି ଦ୍ୱାରା ସାରା ସଂସାର ମୁକ୍ତି ଲାଭ କରିବ। ସଂସାର ମୁକ୍ତି ପାଇଁ ତମକୁ ଏଠି ଟ୍ରେନିଂ ଦିଆଯିବ, ସେଥିପାଇଁ ତମକୁ ଅଣାଇଛି। ବେଶୀ ଦିନ ରଖା ହବନି, ଗୋଟେ ବର୍ଷ ରଖା ହବ। ଏକଥା ବି କହିଦେଲେ, ଗୀତା ଧରେଇ ଦେଲେ। ଶ୍ରୀକୃଷ୍ଣଙ୍କର ଯୋଉ ଟଚ୍, ଗୀତା ଦବା ଦ୍ୱାରା ଯୋଉ ଟଚ୍, ସେଇ ଟଚ୍ ରେ ଶ୍ରୀକୃଷ୍ଣଙ୍କର ଚେତନା ଶ୍ରୀ ଅରବିନ୍ଦଙ୍କ ଭିତରକୁ ସଞ୍ଚରି ଗଲା। ତାପରେ ଏଇ ଯୋଉ ଶ୍ରୀକୃଷ୍ଣଙ୍କର ଚେତନା ଶ୍ରୀ ଅରବିନ୍ଦଙ୍କ ଭିତରକୁ ସଞ୍ଚରି ଗଲା, ବର୍ତ୍ତମାନ ସେ ସବୁ କିଛି ଦେଖୁଛନ୍ତି କୃଷ୍ଣମୟ। ଏବଂ ବାସୁଦେବ କାଳୀଙ୍କୁ କୁହା କରି ତାଙ୍କୁ ଓକିଲ କିଏ ଲଢିବ ଠିକ କରିଦେଲେ। ଏବଂ ଶେଷରେ ବିବେକାନନ୍ଦଙ୍କର ସ୍ପିରିଟ 2 ସପ୍ତାହ ଧରି ଶ୍ରୀ ଅରବିନ୍ଦଙ୍କୁ ଗୋଟେ ନୂଆ ଶକ୍ତି ଚେତନା ପ୍ରତି ମାନେ ପ୍ରସ୍ତୁତ ହେବେ। ଶ୍ରୀ ଅରବିନ୍ଦ ସେଇ କାମ ବି କଲେ, ତା ନାଁ ଦେଲେ ଅତିମାନସ। ଏଇ ଯୋଉ ଅତିମାନସ ଚେତନା ପାଇଁ ସେ ପ୍ରସ୍ତୁତ ହେଲେ, 2 ସପ୍ତାହ ଧରି ବିବେକାନନ୍ଦଙ୍କର ସ୍ପିରିଟ ତାଙ୍କୁ ପ୍ରେରଣା ଦେଇ ଚାଲିଥିଲା। ସେଇ ଶବ୍ଦଟି ଦେଲେ ନା ଶ୍ରୀ ଅରବିନ୍ଦ, କଣ ନା ଅତିମାନସ। ଯୋଉ ଶକ୍ତିଟା ପ୍ରତି ସେ ପ୍ରସ୍ତୁତ ହଉଥିଲେ ସେଟା ହଉଛି ଅତିମାନସ। ସୌଭାଗ୍ୟକ୍ରମେ ତାଙ୍କର ଯୋଉ ଓକିଲ ଯିଏ ଲଢିଲେ, ଶ୍ରୀ ଅରବିନ୍ଦଙ୍କୁ ଉପଲବ୍ଧି କରିପାରିଲେ ଏବଂ କହିଲେ, ଆଜି ତମେ ଯାହାଙ୍କୁ କାଠଗଡାରେ ଦେଖୁଛ, ଏହାଙ୍କର ତିରୋଧାନର ଅନେକ ବର୍ଷ ପରେ ଏଇ ଦେଶ ଏଇ ଜାତି ଯୋଉ ରୂପରେ ଗ୍ରହଣ କରିବ, ମାନିବ, ସ୍ୱୀକାର କରିବ। କଣ ସେଇ ରୂପ? କୋଉ ରୂପରେ? ଗୋଟେ ହେଲା ଲଭର ଅଫ ହ୍ୟୁମାନିଟି, ପୋଏଟ ଅଫ ପାଟ୍ରିଅଟିଜିମ, ପ୍ରଫେଟ ଅଫ ନ୍ୟାସନାଲିଜିମ। 3ଟା କଥା। ପ୍ରଥମ କଥା କଣ କହିଲି? ଲଭର ଅଫ ହ୍ୟୁମାନିଟି, ମାନବ ଜାତିର ସେ ହଉଛନ୍ତି ପ୍ରେମିକ। ପୋଏଟ ଅଫ ପାଟ୍ରିଅଟିଜିମ, ଦେଶାତ୍ମବୋଧକ କବି। ପ୍ରଫେଟ ଅଫ ନ୍ୟାସନାଲିଜିମ, ଜାତୀୟତାବାଦର ଉଦ୍ଗାତା ଶ୍ରୀ ଅରବିନ୍ଦ ହେଲା। ଯେହେତୁ ଶ୍ରୀ ଅରବିନ୍ଦ ହଉଛନ୍ତି ଏଇ ପ୍ରକାର, ଆମେ ତାଙ୍କୁ କୋଉ ଦୃଷ୍ଟିରେ ଦେଖୁଛୁ? ଆମର ଏପର୍ଯ୍ୟନ୍ତ ସେ ରିଲେସନ ଆସିନି, ଆମକୁ ହାସଲ କରିବାକୁ ପଡିବ। ଏବଂ ତାପରେ ଏଇ କଥା ବି କହିଲେ ଦେଶବନ୍ଧୁ ଚିତ୍ତରଞ୍ଜନ, ଆଉ ୟାଙ୍କର ବାଣୀ ସାଗର ସାଗର 7 ସାଗର ପାରି ବାଣୀ ତାଙ୍କର ଗୁଞ୍ଜରିତ ହବ। ତେଣୁ ଶ୍ରୀ ଅରବିନ୍ଦଙ୍କର ବାଣୀ ସାଗର ସାଗର ପାର ହବ, ଗୁଞ୍ଜରିତ ହବ। ମୁଁ ତାର ଗୋଟିଏ ଜ୍ୱଳନ୍ତ ନମୁନା କହୁଛି। ସାଉଥ ଆଫ୍ରିକାର ଜଣେ ବ୍ୟକ୍ତି, ବଡ ବିଜନେସମ୍ୟାନ, ତାଙ୍କର ସିପ୍ ଫିପ୍ ସବୁ ଅଛି, ଆରବପତି, ଜାହାଜ କେତେ ଗୁଡେ। ଗୋଟେ ଜାହାଜ ଦିନେ ସମୁଦ୍ରରେ କୌଣସି କାରଣ ଝଡରେ ବୁଡିଗଲା, ଗୁଡାଏ ଟଙ୍କା ଲସ୍ ହେଲା। ପାଣି ଜାହାଜ ବଡ ଡିପ୍ରେସନ ଭିତରେ ଥାନ୍ତି, ହଠାତ୍ ଗୋଟେ ମାଗାଜିନଟେ ତା ନଜରରେ ପଡିଲା। ମାଗାଜିନରେ ତଳେ ଗୋଟେ ବାଣୀ ଲେଖା ହେଇଛି, ଶ୍ରୀ ଅରବିନ୍ଦ ଲେଖା ହେଇଛି। ସେ ବାଣୀକୁ ପଢିଲା ପରେ ଶ୍ରୀ ଅରବିନ୍ଦଙ୍କର ସେ ବାଣୀ
ତାକୁ ଷ୍ଟ୍ରଙ୍ଗ କରେଇଦେଲା। ଆରେ ବାଣୀ ତ ଏତେ ପାୱାର, ଯାହାଙ୍କ ବାଣୀରେ ଏତିକି ଶକ୍ତି, ତାହେଲେ ସେ ବ୍ୟକ୍ତିଙ୍କ ଭିତରେ କେତେ ଶକ୍ତି ନ ହେଇଥିବ। ତେଣୁ ମତେ କୌଣସି ପ୍ରକାରେ ସେ ବ୍ୟକ୍ତିଙ୍କୁ ସାକ୍ଷାତ କରିବାକୁ ପଡିବ। ସନ୍ଧାନ କଲି ଇଏ କୋଉଠି, ଶ୍ରୀ ଅରବିନ୍ଦ କୋଉଠି, ଖୋଜାଖୋଜି ହେଲା, ଇନକ୍ୱାରି ହେଲା, ଜାଣିଲେ ସେ ପଣ୍ଡିଚେରୀରେ ଅଛନ୍ତି। ସେତେବେଳେ ସେ କାହାକୁ ଦର୍ଶନ ଦିଅନ୍ତିନି, ଜାହାଜରେ ଆସି ପହଞ୍ଚିଗଲେ, ଡାଇରେକ୍ଟ ପଳେଇ ଯାଉଥିଲେ ଆଶ୍ରମକୁ ଦର୍ଶନ କରିବେ ବୋଲି, କିନ୍ତୁ ହେଇପାରିଲା ନାହିଁ। ନଳିନ୍ଦାଙ୍କୁ ଧରିଲେ, ଯାହା ପରମିଶନ ମିଳିଲା, ତାପରେ ଯେ କହିଲେ ମୁଁ ଏଠି ରହିକି ସାଧନା କରିବି। ସାଧନା ତମ ଦ୍ୱାରା ହବ ନାହିଁ, ସାଧନା ପାଇଁ ଗୋଟେ କଲ୍ ଦରକାର। ସେ କଲ୍ଟା କେମିତିକା ନା, ଯେମିତି ଆମେ ଭୋକ ଲାଗିଲେ ଖାଉଛେ, ନିଦ ଲାଗିଲେ ଶୋଉଛେ, ସେମିତି ଲାଟ୍ରିନ୍ ଦେଖିଲେ ଆମେ ଲାଟ୍ରିନ୍ ଯାଉଛେ, ଇଏ ଯେମିତି ମଡ଼ଉଛି ଠିକ ସେଭଳିଆ ସାଧନା ମଡ଼େଇବ। ଅର୍ଥାତ୍ ବ୍ୟାକୁଳତା, ସାଧନା ପାଇଁ ବ୍ୟାକୁଳତା ଆସିବ। ଭଗବାନ ନହେଲେ ବଞ୍ଚି ହବନି, ଭଗବାନ ବିନା ଛଟପଟ ଲାଗିବ। ଭଗବାନ ମୋ ଭିତରେ ସବୁ କଥା କରୁଛନ୍ତି, ସିଏ ସବୁଠୁ ମୋ ଜୀବନ ଗୁରୁତ୍ୱପୂର୍ଣ୍ଣ, ଭଗବାନ ବ୍ୟତୀତ ଆଉ କେହି ଜୀବନରେ ଗୁରୁତ୍ୱପୂର୍ଣ୍ଣ ନୁହଁ। ଏଇଭଳି ବୋଧ ତିଆରି ହବ, ଜାଣିବେ ସାଧନା ପାଇଁ ଆସିଗଲା କଲ୍। କହିଲେ ହଉ ତାହେଲେ ଆଉ ଯାଏ, କିନ୍ତୁ ଯିବା ପୂର୍ବରୁ ଗୋଟେ ଅନୁରୋଧ କରିବି, ମୁଁ ତ ଜାହାଜରେ ଆସିଛି, ପୁଣି ସେ ଜାହାଜରେ ଫେରିବି। ଜାହାଜରେ ଯାଉ ଯାଉ ଯଦି ଜାହାଜ ଭିତରେ ପ୍ରେରଣା ଆସିଲା, ଜାହାଜ ତ ମୋ ପାଇଁ ଫେରିବନି, ତେଣୁ ମୁଁ ସେ ପାଣିକି ଡେଇଁବି, ପହଁରି ପହଁରି ଆସିବି, ଆପଣ ମତେ ସେତେବେଳେ ଆକ୍ସେପ୍ଟ କରିବେ। ଶ୍ରୀ ଅରବିନ୍ଦ ଚିନ୍ତା କଲେ, ଆରେ ବାହ, ମାନେ ଯିଏ ସମୁଦ୍ର ପାଣିକି ଡେଇଁକି ପହଁରି ପହଁରି ଆସିକି ସାଧନା କରିବାକୁ ଚାହୁଁଛି, ସେ ତା ଜୀବନକୁ ଲକ୍ଷ୍ୟ ରଖିଛି, ଜୀବନକୁ ସେ ବାଜି ଲଗେଇ ପାଣି ଛାଡ଼ି ଦେଉଛି। ଯେ ଜୀବନ ଉତ୍ସର୍ଗ କରି ସାଧନା କରିବାକୁ ଚାହୁଁଛି, ପ୍ରକୃତରେ ସେ ଲୋକର ସାଧନା ପାଇଁ କଲ୍ ଆସିଛି ନା ନାଇଁ? ତେଣୁ ଆସିଯାଇଛି କଲ୍, ତେଣୁ ଆଉ କିଛି କରିବାକୁ ପଡିବନି। ତାପରେ ଶ୍ରୀରନ୍ଦ କହିଦେଲେ, ତମ ଆଉ ଯିବା ଦରକାର ପଡିବନି, ଏଇଠି ରୁହ। ରହିଲେ, ସାଧନା ହେଲା। ତ ଏଇ ଯୋଉ ଶ୍ରୀ ଅରବିନ୍ଦଙ୍କର ବାଣୀ କୋଉଠି ପହଞ୍ଚିଥିଲା? ଯୋଉ କୁହାଯାଇଛି ସାଗର ସାଗର ସାତ ସାଗର ପାରି ତାଙ୍କର ବାଣୀ ଗୁଞ୍ଜରିତ ହବ। ସାଉଥ ଆଫ୍ରିକା ଲୋକ, କାହିଁ ଭାରତ କାହିଁ ସାଉଥ ଆଫ୍ରିକା, ସେ ଆସି ପହଞ୍ଚିଗଲେ, ସାଧନା ହେଲା, ତାଙ୍କ ବାଣୀରୁ ପ୍ରେରଣା ପାଇଗଲେ। ତେଣୁ ତାଙ୍କର ବାଣୀ ମଧ୍ୟ ଦେଶ ବିଦେଶରେ ମଧ୍ୟ ପ୍ରସାରିତ ହବ। କିନ୍ତୁ ଆମେ ଏତେ ସହଜରେ ଆମେ ଶ୍ରୀରନ୍ଦ ମାଙ୍କୁ ପାଇଛୁ, ଅଥଚ ତାଙ୍କ ଆଦର୍ଶକୁ ଜୀବନ ପ୍ରତିଫଳିତ କରିବା ପାଇଁ କୁଣ୍ଠା ପ୍ରକାଶ କରୁଛୁ। ତେଣୁ ଆମର ପରିବର୍ତ୍ତନ ହେଇପାରୁନି। ଯଦି ମା ସିନ୍ଧୁଙ୍କୁ ପ୍ରକୃତରେ ଭଲ ପାଉଛୁ, ତାଙ୍କ ଆଦର୍ଶରେ ଆମେ ଅନୁପ୍ରାଣିତ ହେବା ଦରକାର। ଯାଉ ଶ୍ରୀ ଅରବିନ୍ଦ ଆଲିପୁର ଜେଲ ଭିତରେ ଯୋଉ ଆଧ୍ୟାତ୍ମ ଅନୁଭୂତି ମାନ ହାସଲ କରିଥିଲେ, ତାକୁ ରେକର୍ଡ କରି ରଖା ହେଇଛି। ଯୋଗ ସାଧନା ଯୋଉ କରୁଥିଲେ, ରେକର୍ଡସ ଅଫ ଯୋଗ ପୁସ୍ତକରେ ପ୍ରକାଶ ପାଇଛି। ଏବଂ ଉତ୍ତରପଡ଼ାରେ ଗୋଟେ ଧର୍ମ ସଂରକ୍ଷିଣୀ ସଭାରେ ଶ୍ରୀ ଅରବିନ୍ଦଙ୍କୁ ଡକା ହେଇଥିଲା କିଛି କହିବା ପାଇଁ ହିନ୍ଦୁ ଧର୍ମ ସମ୍ପର୍କରେ। କିନ୍ତୁ ଶ୍ରୀ ଅରବିନ୍ଦ କହିଲେ, କିନ୍ତୁ ଗୋଟେ କଥା ଜାଣିଛନ୍ତି, ବର୍ତ୍ତମାନ ଜେଲରୁ ଶିଖିକି ଆସିଛନ୍ତି, ଅନ୍ତରର ପ୍ରେରଣା। ବର୍ତ୍ତମାନ ଅନ୍ତର ପ୍ରେରଣା ଅନୁସାରେ କାମ କରିବି। ମୁଁ ସେଠି କହିପାରିବି କି ନାହିଁ ମୁଁ ଜାଣେ ନା। ତାପରେ ଧର୍ମ ସଂରକ୍ଷିଣୀ ସଭାରେ ହିନ୍ଦୁ ଧର୍ମ ବିଷୟରେ କହିବା ପୂର୍ବ କଥା, କିନ୍ତୁ କହିଲେ କୋଉ କଥା? ସନାତନ ଧର୍ମ କଥା କହିଲେ। ଭିତରୁ ଯୋଉ ପ୍ରେରଣା ଆସିଲା କହିଲେ। ଆଉ ଏଇ ସନାତନ ଧର୍ମ ହଉଛି ଯଥାର୍ଥ ମାନବୀୟତାର ଧର୍ମ, ସାର୍ବଜନୀନ ଧର୍ମ, ସବୁ ମନୁଷ୍ୟ ସମାଜ, ମନୁଷ୍ୟ ଜାତି ପାଇଁ ଧର୍ମ। ଇଏ ହଉଛି ଭଗବତ ବିଧାନ, ଆତ୍ମାର ପ୍ରେରଣା, ପ୍ରେମର ପ୍ରେରଣା, କୃପା ଏଥିରେ କାର୍ଯ୍ୟକାରୀ, ସମ୍ପୂର୍ଣ୍ଣ ନିଃସ୍ୱାର୍ଥପର ଭାବ, ନିରଙ୍କର ଭାବ ଏଥିରେ ପ୍ରକାଶ ପାଏ। ଏ ଧର୍ମ ଭିତରେ ଏଠି କେହି ଉଚ୍ଚ କେହି ନିଚ ନୁହନ୍ତି, ଏଠି ସମସ୍ତେ ଇକ୍ୱାଲ ବିଫୋର ଦ ଡିଭାଇନ। ଭଗବାନଙ୍କ ଦୃଷ୍ଟିରେ ଏଠି ସମସ୍ତେ ଇକ୍ୱାଲ। ତେଣୁ ଯୋଉ ସନାତନ ଧର୍ମ ଏଇ ସାମ୍ୟତା ରଖିଛି, ଯୋଉ ସନାତନ ଧର୍ମ ଦିବ୍ୟ ପ୍ରେମର ଭାବ ରଖିଛି, ଯୋଉ ସନାତନ ଧର୍ମରେ
ବ୍ୟକ୍ତିର ସଂକୀର୍ଣ୍ଣତାର ଭାବକୁ ଛିଣ୍ଡେଇ ଏକ ବିଶାଳତାର ଭାବକୁ ପ୍ରକାଶ କରିବାର ସାମର୍ଥ୍ୟ ଥାଏ, ସେ ଧର୍ମ ହେଉଛି ସନାତନ ଧର୍ମ। ତେଣୁ ଆମେ ଶ୍ରୀ ଅରବିନ୍ଦଙ୍କୁ ଗ୍ରହଣ କଲା ପରେ ଆମ ଭିତରେ ସେଇ ବୋଧ ତିଆରି ହେବା ଦରକାର। ନିଜର ବ୍ୟକ୍ତିଗତ ସ୍ୱାର୍ଥାନ୍ଧ ମନୋଭାବକୁ ନେଇ ଆମେ ଯୋଉ ବ୍ୟକ୍ତିକେନ୍ଦ୍ରିକ ହେଇଯାଉଛୁ, ନିଜ ଏବଂ ନିଜର ପରିବାର ଛୁଆ ପିଲାଙ୍କ ବିଷୟରେ ମଗ୍ନ ରହିଯାଉଛୁ, ୟା ଦ୍ୱାରା ଆମେ ସୀମିତ ହେଇଯାଉଛୁ, ସଂକୀର୍ଣ୍ଣ ହେଇଯାଉଛୁ। ଆମକୁ ଏଇ ସୀମିତ ଏବଂ ସଂକୀର୍ଣ୍ଣତାର ଗଣ୍ଡିକୁ ଭାଙ୍ଗି ଏକ ବିଶାଳତାର ବୋଧକୁ ଆମ ଭିତରେ ତିଆରି କରିବା ଦରକାର। ତେଣୁ ଏଇ ଯୋଉ ବିଶାଳତାର ବୋଧ କେତେବେଳେ ଆସିବ? ଯେତେବେଳେ ମାଙ୍କର କୃପା ଆମେ ଅନୁଭବ କରିପାରିବା। ତାପରେ ଏଇ ମାଙ୍କର ଆଗମନୀକୁ ବର୍ତ୍ତମାନ ଶ୍ରୀ ଅରବିନ୍ଦ ଅପେକ୍ଷା କରିଛନ୍ତି। କାରଣ ଭାରତ ବର୍ଷରେ ଯେତିକି ଯୋଗ ସାଧନା କରିବା କଥା, ଭାରତ ବର୍ଷରେ ଯେତେ ପ୍ରକାର ରୋଗ ଅଛି, ମାନେ ତାକୁ କେମିତି ଜୟ କରିହବ? ଯୋଗ ଦ୍ୱାରା ରୋଗକୁ କେମିତି ଜୟ କରିହବ ସେଟା ବି ସେ ଆଚିଭ୍ କରିସାରିଛନ୍ତି। ଆମେ କହୁଛୁ ମେଡିସିନ ରୋଗ ଭଲ ହବ, ନାହିଁ, ଯୋଗ ଦ୍ୱାରା ରୋଗ ଭଲ ହବ। ସେଇଟା ହେଇଥିଲା 13 ମସିହା ବେଳକୁ। ମନ୍ତ୍ରତନ୍ତ୍ରର ଯୋଉ ସାଧନା ତାକୁ ସେ ହାସଲ କରି ରୋଗ ଉପରେ କେମିତି ବିଜୟ ଆଣି ହବ, ଜୟ କରିହବ, ସେ ମଧ୍ୟ ଆଚିଭ୍ କରିସାରିଛନ୍ତି। ତେଣୁ ବୈଦିକ ଧାରା ଯେତେ ପ୍ରକାର ଯୋଗ ତାକୁ ସାରିଲେ, ମନ୍ତ୍ର ଯୋଗ ତନ୍ତ୍ର ଯୋଗ ତାକୁ ହିଁ ସାରିଲେ, ଏବଂ ତାପରେ ଯୋଉ ସିଦ୍ଧି କଥା କୁହାଯାଉଛି ତା ପୂର୍ବରୁ ମିଳିଯାଇଛି। ବର୍ତ୍ତମାନ ଭଗବାନ ବାସୁଦେବ ତାକୁ ଯୋଉ ଟାସ୍କ ଦେଇଛନ୍ତି ଆଲିପୁର ଜେଲ ଭିତରେ, ତାକୁ ସେ ପୂରଣ କରିବେ। ବର୍ତ୍ତମାନ ପରବର୍ତ୍ତୀ କାର୍ଯ୍ୟଧାରା ହଉଛି ଭଗବାନ ବାସୁଦେବଙ୍କର ଯୋଉ ଟାସ୍କ ଅଛି ଆଲିପୁର ଜେଲ ଯୋଉ ଦେଇଛନ୍ତି ତାଙ୍କୁ, ସେଇଟାକୁ ବର୍ତ୍ତମାନ ସେ ଫୁଲଫିଲ କରିବେ। ବର୍ତ୍ତମାନ ସେଇ କାମ ହେଲା। 1910 ସେ ଆସିଲେ ପଣ୍ଡିଚେରୀ। ସେ ବି ପ୍ରେରଣାନ୍ତରେ ଆସିଲେ। ପ୍ରଥମେ ପ୍ରେରଣା ହେଲା ଗୌଡୁ ଚନ୍ଦନନଗର, ପୁଣି ଚନ୍ଦନନଗରରେ ମୋତିଲାଲ ରାୟଙ୍କ ଘରେ 40 ଦିନ ରହିଥିଲେ। ସେଠୁ ପୁଣି ନିର୍ଦ୍ଦେଶ ହେଲା ଗୌଡୁ ପଣ୍ଡିଚେରୀ, ସେଠୁ ଗଲେ ପଣ୍ଡିଚେରୀ। ପୁଣି ସେଠୁ ଯିବେ କେମିତି ସେ ବାଟ ବି ଭଗବାନ ତିଆରି କରିଦେଲେ। ହେଲା, ଯାଅ ପଣ୍ଡିଚେରୀରେ ପହଞ୍ଚିଲେ। ପଣ୍ଡିଚେରୀରେ ରହିଥିବା ଭିତରେ ଶ୍ରୀମାଙ୍କର ଯେ ସ୍ୱାମୀ ପଲ ରିଚର, ସିଏ ସେଇ ସମୟରେ ଥାନ୍ତି। ଶୁଣିଲେ ଜଣେ ଯୋଗୀଙ୍କ କଥା, ଶ୍ରୀ ଅରବିନ୍ଦଙ୍କୁ ଯାଇ ସାକ୍ଷାତ କଲେ। ଶ୍ରୀ ଅରବିନ୍ଦ ସାକ୍ଷାତ କଲା ପରେ ବଡ଼ ଉଚ୍ଚ ଶିକ୍ଷିତ ବ୍ୟକ୍ତି, ବହୁତ ଜ୍ଞାନର ଅଧିକାରୀ, ତାଙ୍କୁ ଭଲ ଲାଗିଲା। ଶ୍ରୀଅରବିନ୍ଦଙ୍କର ଯେତିକି ମିଶିଲେ ତାଙ୍କ ସହିତ, ଶ୍ରୀଅରବିନ୍ଦ ସହିତ ବହୁତ ଭଲ ଲାଗିଲା ତାଙ୍କୁ। ତାପରେ ମାଙ୍କୁ ଖବର ଦେଲେ ଯେ ଭାରତ ବର୍ଷରେ ଜଣେ ଯୋଗୀ ଅଛନ୍ତି, ସେ ଗୋଟେ ନୂଆ କଥା କହୁଛନ୍ତି, ନୂଆ ସାଧନା କଥା କହୁଛନ୍ତି। ତାପରେ ମା ସେଠୁ ନକ୍ସା ଆଙ୍କିଲେ ଶ୍ରୀ ଅରବିନ୍ଦଙ୍କର ଯୋଉ ସିମ୍ବଲଟି, ଏଇ ଶ୍ରୀ ଅରବିନ୍ଦଙ୍କ ସିମ୍ବଲଟା ଆଙ୍କି ସାରିବା ପରେ ତାଙ୍କ ସ୍ୱାମୀକୁ ଦେଲେ, ଏଇଟା ନେଲ, ଯୋଉ ଗୁରୁଙ୍କ କଥା କହୁଛ, ଯୋଗୀଙ୍କ କଥା କହୁଛ, ସେ ବୋଧେ ସେ ପଣ୍ଡିଚେରୀ ଅଛନ୍ତି, ତାଙ୍କୁ ଦେଖେଇବ। ତାପରେ ଯେତେବେଳେ ପଣ୍ଡିଚେରୀ ତାଙ୍କୁ ଦେଖାହେଲା, ଆରେ ମା ତାହେଲେ ଆସିଗଲେଣି, ମା ଏଇ ଯୋଉ ଆସିଗଲେଣି ବୋଲି କନଫର୍ମ ହେଇଗଲେ, ସିମ୍ବଲ ଜାଣିଗଲେ। କେବଳ ମା ହିଁ ଆଙ୍କିପାରିବେ, ଆଉ କିଏ ପାରିବେନି। ମା ଆସିଗଲେଣି ବୋଲି ଜାଣିଦେଲେ। ଏଣିକି ଆଧ୍ୟାତ୍ମିକତାର ଯୋଉ ସାଧନା ତ୍ୱରାର ସହିତ ଚାଲିବ, ଅର୍ଥାତ୍ ଆଉ ବ୍ରେକ୍ ମିଳିବନି, ନନଷ୍ଟପ୍ ଚାଲିବ, ତାକୁ କେହି ରୋକିପାରିବେନି। ଶ୍ରୀଅରବିନ୍ଦ କନଫର୍ମ ହେଇଗଲେ, କେବଳ ଅପେକ୍ଷାରେ ଥାନ୍ତି କେବେ ମା ଆସିବେ। ତେଣୁ ସେ ମା ଉତ୍ତରଟି ଲେଖିଦେଲେ, ସଚିତ ଆନନ୍ଦ, ଜୀବନ ଆଲୋକ ପ୍ରେମ, ବର୍ଗକ୍ଷେତ୍ର ହେଲା ସମତା, ଜଳରାଶି ହେଲା ବହୁଳତା, ତା ଭିତରେ ପଦ୍ମ ହେଲା ଭଗବାନଙ୍କର ପ୍ରତୀକ। ଏଇଭଳି ଯୋଉ ଦିଟା ତ୍ରିଭୁଜ, ସଚିତ ଆନନ୍ଦ 3ଟା ବାହୁକୁ ବୁଝଉଛି, ଆଉ ଗୋଟେ ତ୍ରିଭୁଜର ଜୀବନ ଆଲୋକ ପ୍ରେମ 3ଟା ବାହୁ, ମଧ୍ୟସ୍ଥ ବର୍ଗକ୍ଷେତ୍ର ସମତା, ଏବଂ ଜଳରାଶି ହଉଛି ବହୁଳତା, ଶେଷରେ ପଦ୍ମ ହଉଛି ଭଗବାନଙ୍କର ପ୍ରତୀକ। ଏଇଭଳି ଅର୍ଥ ବୁଝଉଥିଲା। ତାପରେ ମା ସେଟା ଜାଣି ସାରିବା ପରେ, ଆରେ ମୋ କୃଷ୍ଣ ତାହେଲେ ସେଠି ଅଛନ୍ତି, ମୁଁ କୌଣସି ପ୍ରକାର ତାଙ୍କୁ ସାକ୍ଷାତ କରିବି। ତାପରେ ଜାପାନୀ ଜାହାଜ, କାଗାମାରୁ ନାମକ ଜାପାନୀ ଜାହାଜରେ ମା ବାହାରିଲେ। ଶ୍ରୀ ଅରବିନ୍ଦଙ୍କର ଫୋର୍ସ 10 ମାଇଲ ମାନେ 18 କିଲୋମିଟର
10 ମାଇଲ ପର୍ଯ୍ୟନ୍ତ ପଣ୍ଡିଚେରୀ ସହରରୁ 10 ମାଇଲ ଦୂର ପର୍ଯ୍ୟନ୍ତ ସମୁଦ୍ର ବକ୍ଷକୁ ସେ ରଶ୍ମି ଆଲୋକିତ କରୁଥିଲା। ଶ୍ରୀ ଅରବିନ୍ଦଙ୍କର ରଶ୍ମି ସେଟା। ହେଲେ ସାଙ୍ଗରେ ମା କମ୍ପାସ ଆଣିନାହାନ୍ତି, କୋଉଟା ପଣ୍ଡିଚେରୀ ସହର ଜାଣିପାରୁନାହାନ୍ତି। ଯାହା ହଉ ଆସି ପହଞ୍ଚିଗଲେ। ଶ୍ରୀ ଅରବିନ୍ଦ କୋଉ ଜାଗାରେ ରହନ୍ତି ଜଣକୁ ପଚାରିଥିଲେ, ସେ ବ୍ୟକ୍ତି କହିଦେଲା ଏଇ ଜାଗାରେ ଶ୍ରୀ ଅରବିନ୍ଦ ରହୁଛନ୍ତି। ସେଥିପାଇଁ ମା ତା ଜୀବନର ସମ୍ପୂର୍ଣ୍ଣ ଦାୟିତ୍ୱ ନେଲେ। ମା କେତେ କୃତଜ୍ଞ ଅନୁମାନ କରିହୁଛି। ଜଣେ ଖାଲି ଦେଖେଇ ଯାଇଥିଲା ଯେ ଶ୍ରୀ ଅରବିନ୍ଦ ଏଇ ଜାଗାରେ ରହନ୍ତି, ବାସ୍ ଏତିକି ଉପକାରରେ ମା ତା ପ୍ରତି କୃତଜ୍ଞ ହେଲେ ଏବଂ ତା ଲାଇଫର ଏଣ୍ଟାୟାର ଦାୟିତ୍ୱ ନେଲେ। ତା ଜୀବନ କେମିତି ବିକାଶ ଉନ୍ମୁଖୀ ହବ, ତା ଜୀବନରେ ଯେମିତି କୌଣସି ପ୍ରକାର ଘାତ ପ୍ରତିଘାତ ଆସିଲେ କେମିତି ସଲ୍ଭ କରିପାରିବ, ଏ ସବୁ କଥା ମା ନିଜେ ଦାୟିତ୍ୱ ନେଇଗଲେ। କୃତଜ୍ଞତା ଏଇଟା କୁହାଯାଏ। ଛୋଟିଆ ଉପକାରଟିଏ ସେ କରିଥିଲା, ଶ୍ରୀ ଅରବିନ୍ଦ କୋଉ ଜାଗାରେ ରହନ୍ତି ସେଟା ଦେଖେଇ ଦେଇଥିଲା। ଏତିକରେ ମା କୃତଜ୍ଞ ହେଇ ତା ଲାଇଫର ରିସ୍କ ନେଲେ। ତେଣୁ ମା କେତେ କୃତଜ୍ଞ ଏଥିରୁ ଅନୁମାନ କରିବା। ତ ଯାଅ ପ୍ରଥମ ସାକ୍ଷାତ ହେଲା। ପ୍ରଥମ ସାକ୍ଷାତରେ 1914 ମସିହା ମାର୍ଚ୍ଚ ମାସ 29 ତାରିଖ ଅପରାହ୍ନ 3:30 ସମୟରେ ମା ଯୋଉ ଶ୍ରୀ ଅରବିନ୍ଦଙ୍କୁ ଦେଖିଲେ, ଦେଖି ସାରିବା ପରେ ଯାହା ବୋଲି ଅନୁଭବ କରିଥିଲେ, ତା ପରଦିନ ସେ ବ୍ୟକ୍ତ କଲେ, ଶତ ଶତ ଗାଢ଼ତମ ଅନ୍ଧକାର ଏ ପୃଥିବୀରେ ନିମଜ୍ଜିତ ରହିଥିଲେ ମଧ୍ୟ ତାର କିଛି ଯାଏସ ନାହିଁ। କାଲି ଆମେ ଯାହାଙ୍କର ଦର୍ଶନ କଲୁ ତାଙ୍କର ଉପସ୍ଥିତି ହିଁ ଯଥେଷ୍ଟ ପ୍ରମାଣ ଦେଉଛି ଏ ପୃଥିବୀରୁ ଅନ୍ଧକାର ଆଲୋକରେ ରୂପାନ୍ତରିତ ହବ ଏବଂ ପୃଥିବୀରୁ ଦୁଃଖ ଦୈନ୍ୟ ଦୂର ହବ, ପରମ ଚେତନା ରାଜତ୍ୱ କରିବ। ଶ୍ରୀ ଅରବିନ୍ଦଙ୍କର ଉପସ୍ଥିତି ଏତିକି ପ୍ରମାଣ ଦେଇଛି। ପୃଥିବୀରେ ଅନ୍ଧକାର ଦୂରୀଭୂତ ହୋଇ ଆଲୋକରେ ରୂପାନ୍ତରିତ ହବ ଏବଂ ପୃଥିବୀ ପରମ ଚେତନା ଦ୍ୱାରା ମାନେ ପରିଚାଳିତ ହବ, ଅର୍ଥାତ ପରମ ଚେତନା ରାଜତ୍ୱ କରିବ। ଏଟା ନିଶ୍ଚିତ ହେଇଯାଇଛି। ତାପରେ ଶ୍ରୀ ଅରବିନ୍ଦ ଯୋଉ ଆଧ୍ୟାତ୍ମ ଅନୁଭୂତି ମାନଙ୍କୁ ସବୁ ଲେଖୁଥିଲେ, ପ୍ରକାଶ କରିବା ପାଇଁ ସମର୍ଥ ହେଇପାରୁନଥିଲେ, ବର୍ତ୍ତମାନ ମା ସେଇ କଥାଟିକୁ ସମ୍ଭବ କରେଇଲେ, ସେ ଦାୟିତ୍ୱଟା ନେଲେ। ତାପରେ 5 ବର୍ଷ ରହିଲା ପରେ 20ରେ ପୁଣି ମା ଆସିଲେ। ଏବେ ଯୋଉ ଆସିଲେ ଶ୍ରୀ ଅରବିନ୍ଦଙ୍କର ଏଣ୍ଟାୟାର ଦାୟିତ୍ୱ ନେଲେ ମା ଶ୍ରୀ ଅରବିନ୍ଦଙ୍କର। ତାପରେ 18 ମସିହାରେ ଜଣେ ସାଧୁ ଯିଏକି ଶ୍ରୀ ଅରବିନ୍ଦ ସହିତ ଅତି ଅନ୍ତରଙ୍ଗ, ସେ ହଉଛନ୍ତି এবি ପୁରାଣୀ, ସାକ୍ଷାତ କରିଥିଲେ। ତାପରେ ସେ ଶାନ୍ତିନିକେତନ ପଳେଇଲେ, ପୁଣି ଶାନ୍ତିନିକେତନ ଫେରିଲେ। ଏଇ ଯୋଉ এবি ପୁରାଣୀ ଶ୍ରୀ ଅରବିନ୍ଦଙ୍କ ବଡିର ପରିବର୍ତ୍ତନକୁ ଦେଖିକି ଦ୍ୱିତୀୟବାର ପଚାରିଲେ, କହିଲେ ଆଜିକାଲି ଆପଣ କିଛି କ୍ରିମ୍ ଫ୍ରିମ୍ ବୋଳି ହେଉଛନ୍ତି ବୋଧେ, କ'ଣ ହ୍ୱାଇଟ୍ କ୍ରିମି ଗ୍ଲେଜ୍ ଦେଖା ହେଉଛନ୍ତି, ଆଉ ଆମକୁ ଟିକେ ସେ କ୍ରିମ୍ ଦିଅନ୍ତୁ, ଆମେ ଟିକେ ବୋଳିବୁ। ସେ କହିଲେ କ୍ରିମ୍ କଥା କହୁଛ, ମୁଁ ତେଲ ପର୍ଯ୍ୟନ୍ତ ବି ବୋଳି ହେଉନି, ଆଉ ତାହେଲେ ଆପଣ ବଡିରେ ଏମିତି ପରିବର୍ତ୍ତନ? କହିଲେ ମୁଁ ବି ଦେଖୁଛି, ମୋ ଭିତରେ ଗୋଟେ ଶକ୍ତି ଆସୁଛି ଯାଉଛି, ଆସୁଛି ଯାଉଛି, ଆସୁଛି ଯାଉଛି, ଏଟା ଫିକ୍ସ ହେଇକି ରହିପାରୁନି। ତେଣୁ ଯୋଉ ଶରୀରକୁ ଯୋଉ ଶକ୍ତି ଆସୁଛି ଯାଉଛି, ୟାରି ପ୍ରଭାବରେ ବଡିରେ ପରିବର୍ତ୍ତନ ହଉଛି। ମୁଁ ତେଲ ପର୍ଯ୍ୟନ୍ତ ଦେଖା ମାରି ହଉନି, କିନ୍ତୁ ପରିବର୍ତ୍ତନ ହଉଛି ବଡିରେ। ତାପରେ ଦ୍ୱିତୀୟବାର এবি ପୁରାଣୀ ଶ୍ରୀରନ୍ଦ ପଚାରିଲେ, ଆଚ୍ଛା ସାଧନା, ଶ୍ରୀରନ୍ଦ ପଚାର ତମ ସାଧନା କଥା କୁହ, ତମର ସାଧନା କେମିତି ଚାଲିଛି, କ'ଣ ସାଧନା କଥା କୁହାଯିବ? ଭାରତ ଯେପର୍ଯ୍ୟନ୍ତ ମୁକ୍ତ ନ ହେଇଛି ସ୍ୱାଧୀନ କଥା କୁହାଯାଇପାରିବନି, ସାଧନା କଥା କୁହାଯାଇପାରିବନି। ଯୋଉଠି ସ୍ୱାଧୀନତା ନାହିଁ ସେଠି ସାଧନା ନାହିଁ। ଆଗ ଭାରତର ସ୍ୱାଧୀନତା ଦରକାର, ତାପରେ ସାଧନା। ତେଣୁ ଭାରତ ଯେପର୍ଯ୍ୟନ୍ତ ସ୍ୱାଧୀନ ହେଇନି ସାଧନା କଥା କୁହାଯାଇ ପାରିବନି। କହିଲେ ସପୋଜ ମୁଁ ତମ ପ୍ରତିଶ୍ରୁତି ଦେଲି ଭାରତ ସ୍ୱାଧୀନ, ତାପରେ କୁହ ହଁ ଆପଣ ଯଦି ପ୍ରତିଶ୍ରୁତି ଦେବେ ତାହେଲେ ଏଇଟା ଆଡମିଟ୍ କରାହେଇପାରିବ, କିନ୍ତୁ ଅନ୍ୟ କିଏ କହିଲେ ଆଡମିଟ୍ କରାହେଇପାରିବନି। ଆଉ 1920 ଯେତେବେଳେ ମା ଆସିଲେ, ଶ୍ରୀ ଅରବିନ୍ଦ ଏବଂ ମା ବସିକି ଧ୍ୟାନ କରୁଛନ୍ତି, ହଠାତ୍ ମା ଉଠିକିରି କହୁଛନ୍ତି ଇଣ୍ଡିଆ ଇଜ ଫ୍ରି, ଭାରତ ସ୍ୱାଧୀନ। ଶୁଣି ଆଶ୍ଚର୍ଯ୍ୟ, ହାଉ ଇଜ ଇଟ୍ ପସିବଲ, ୱିଦାଉଟ୍ ଫାଇଟ୍ ୱିଦାଉଟ୍ ବ୍ୟାଟଲ ଇଜ ଇଣ୍ଡିଆ ଫ୍ରି, ବିନା ସଂଗ୍ରାମ ବିନା ଯୁଦ୍ଧରେ ଭାରତ ସ୍ୱାଧୀନ, ଏଇଟା କ'ଣ ସମ୍ଭବ? ୟେସ୍ ହେଇସାରିଛି।
भारत को पराधीनतार श्रृंखला बांधिया कौन सी देश ना तेणु भारत निजक नवेदन कर अन्य देश पाखे तेणु ये दृष्टि भारत हूँ महान वर्तमान कार्यधारा है ए भारत जेहेतु राजनीतिक स्वाधीनता हासिल कलानी स्थूल रूप नापी किसी समय लगे कि प्रत्येक भारतीय को यथार्थ स्वाधीनता को हासिल करा पड़ो से हूँ आत्मान्वेषण करवा जे आत्मार अन्वेषण कर आत्मार प्रेरणा द्वारा परिचालित हम परम चेतना पर पूर्ण निर्भरशील रही निज मध्य अहंगत बोध को मूलोत्पाटन कर सी हूँ स्वाधीन केतरा कथा कहली स्वाधीन कथा क्या स्वाधीन बोली कह जाए जे परम चेतना पर पूर्ण निर्भरशील एक जे आत्मा द्वारा परिचालित दुई आ जहाँकर मध्य अहं विलुप्ति अहंग विलुप्ति अबोलिशन ऑफ ऑल इगोइज्म कॉन्फिडेंस इन द डिवाइन्स अर्थात भगवान को पूरा निर्भर कर रहा एंड गाइडेड बाय द सोल आत्मा द्वारा परिचालित हवा ये तीनोटी कथा हेले आम स्वाधीन हो पार परम चेतना पर पूर्ण निर्भरशीलता आत्मा आम जीवन मुख्य होकर रहे गाइड करेंगे आम अहं को संपूर्ण विलोप करवा आम भर जी कर से स्वाधीन बर्तमान माँ आसीगला जो कार्यटा श्री अरविंद चाहते से कार्यटा अधूरा रही माँ करी तेणु माँ का आगमन को श्रीमद अपेक्षा करते बर्तमान कन्फर्म हो गले आसीगले माँ तेणु माँ तो आसीगले बर्तमान आश्रम कार्य और साधनार कार्य दायित्व किए ने ना माँ ने 23 मसीहा बेलू 1923 मसीहा बेलू आउ जड़े साधक आसी पहुंचले ना हूँ चंपकलाल चंपकलाल तले श्री अरविंद को देखी ये हूँ से रुद्र रूप से शिव ये से हनुमान ये मान तांकु जे संपूर्ण रूपे जहाँ पाखे निजक दे पारे से व्यक्ति हूँ श्री अरविंद श्री अरविंद को अधिक पावरफुल कहीं ना दृष्टि सी ही एकमात्र सुप्रीम आउ दृष्टि कई सुप्रीम नुहति यही भावना जहाँ भीतर थिला से होचंदी चंपकलाल आ भितर व्याकुलता था केबे मत टिके श्री अरविंद सेवार सुजोग मिलता 23 मसीहा परे परे माँ ही एनगेज करदेले श्री अरविंद सेवा माँ सेवा करते श्री अरविंद सेवा भी कले तो जाओ 1926 आगमन बेलू समस्ते गोटे गोटे नुआ नुआ आनंद अनुभव कर जना नवेम्बर पहलू आश्रम वातावरण रे गोटे आनंदमय प्रेम प्रभाव देखा देलानी एवं 24 तारीख बेलू गोटे नुआ कार्यधारा है जोटा माँ जानी पारथिले से 24 जन साधक थिले माँ समस्त खबर देले आसिक उपस्थित रहे हॉल मेडिटेशन है 45 मिनिट माँ प्रथम गले तापर श्री अरविंद गले मेडिटेशन है मेडिटेशन पर माँ को पाद छुई समस्त प्रणाम करते श्री अरविंद हाथ मध्य जा मुंड छुई था ये भाव प्रणाम करते समस्ते आश्चर्य कौन ये 3टा कथा आज 3टा कौन 3टा ड्रागन चित्र कराई पछपटे 3टा ड्रागन माने जनकर लांज को आ गोटे ड्रागन मुह गिली ये ताकू गिली सी गिली लांज को गिड़ा गिड़ी होती छंदी रही यार अर्थ चाइनीज भाषा रे सिद्धि ये 3टा कथा क्या सूचौची प्रथम रिप्रेजेंटेशन हूँ कौन लाइफ माइंड बॉडी गोटे सबुठ बड़ कथा है इंडिविजुअल यूनिवर्सल आ गोटे ट्रांसेंडेंटल है 3टा गोटे है व्यक्ति व्यष्टि चेतना विश्वगत चेतना परात्पर चेतना विश्वास चेतना ये 3टा लक्षण हो तार आम जो अज्ञान त्रिधा जगत भितर अच्छे माइंड वाइटल एंड बॉडी मन प्राण एवं भौतिक तार रिप्रेजेंटेटिव ये 3टा श्री अरविंद 1912 भितर
ये तीन जाक पावर को अचीव कर सारी को पावर तीन टा गोटे इंडिविजुअल गोटे यूनिवर्सल आ गोटे ट्रांसेंडेंटल व्यक्तिगत चेतना विश्वगत चेतना विश्वात चेतना 1912 भितर श्री अरविंद अचीव कर सारी बर्तमान मन प्राण शरीर जो भौतिक जगत प्राण जगत मन जगत यार स्तर में कार्यकारी हम तेणु जाओ श्री अरविंद साधना कले 1926 नवेम्बर 24 महान गुरुत्व रखिला द डिसेंट ऑफ कृष्ण इनटू द फिजिकल कृष्णकर चेतना भौतिक स्तर को अवतरण कला जो श्रीरंद प्रस्तुत होते बर्तमान श्री अरविंद ही बछा इन्स्ट्रुमेंट तेणु मध्य को श्रीकृष्ण चेतना अनुप्रवेश कर अर्थात श्रीकृष्ण चेतना जो कह ग्रास करदे भितर कृष्ण चेतना रहीगला पूरा पूरी श्री अरविंद भितर कृष्ण चेतना पूरा पूरी रहीगला तेणु कृष्ण इज नॉट द सुप्रामेंटल लाइट से अतिमानस आलोक नुहंती सी कौन ताले ओवर माइंड गॉड हेड प्रिपेयरिंग द डिसेंड ऑफ सुपर माइंड एंड आनंद ये कृष्ण होचंती अधिमानस ईश्वर अतिमानस आलोक से नुहंती किंतु प्रिपेयर करोचंती द डिसेंड ऑफ सुपर माइंड एंड आनंद अतिमन एवं आनंदर अवतरण पई से प्रस्तुत करोचंती तो श्रीकृष्ण को बिना यहाँ अतिमानस अवतरण कर प्रस्तुति चलती तेणु बेस रे जो जिन श्रीकृष्ण चेतना श्रीकृष्ण चेतना हूँ दिव्य प्रेमर रिप्रेजेंटेशन श्रीकृष्ण इज द रिप्रेजेंटेशन ऑफ द डिवाइन लव एटा भल बुझा दरकार श्रीकृष्ण इज द रिप्रेजेंटेशन ऑफ द डिवाइन लव दिव्य प्रेमर प्रतिनिधि होती श्रीकृष्ण अच्छा भगवान कौन अलग किसी रूप नहीं आसो पड़ा नहीं श्रीकृष्ण रूप कहीं देखो श्रीकृष्ण रूप कहीं नहीं आसिले फ्लूट गोटे जिन सूचौ फ्लूट कौन सूचौ फ्लूट रे बजाती से कौन करे पार्थिव स्तर को परम चेतना स्तर सहित जोड़बारे ये ट्यून साहाय्य करे तेणु बंशी से साहाय्य कर छुआ ही कहीं आसिले जी छुआ से बढ़ बड़ मान बढ़े छोटिया छुआ बढ़ी बढ़ी बड़ हम बड़ मान जी बढ़े कि से पतन हो आम बढ़िया को चाहूँ ना पतन पाई चाहूँ आमर प्रोग्रेस दरकार ना रिग्रेशन दरकार जदि प्रोग्रेस दरकार ताले भगवान श्रीकृष्ण कौन है आसवे छुआ ही आसिले प्रोग्रेस हम बड़ ही आसिले आ प्रोग्रेस हम तेणु से बालक रूप से आ क्यूट देखा जे मयूर चंद्रिका देखु मयूर चंद्रिकार केते रंग अच्छी एवं से कौन सूचौची सबू मिसिकी के गोटे आ भगवान को पाखरे एक हो पार हार्मोनी प्रतीक देखो ब्यूटीट्यूड और हार्मोनी दीटा कथा सूचौची भल कि बुझा मयूर चंद्रिका ब्यूटीट्यूड और हार्मोनी को प्रकाश कर श्रीकृष्ण चेतना रे ए ब्यूटीट्यूड और हार्मोनी भी रही आनंद भी रही अच्छा कृष्ण क्या खराब लगे कौन कृष्ण क्या खराब लगे कृष्ण फोटो क्या खराब लगे छुआर फोटो हो बा टिके बड़ हो गाई चरा फोटो हो भल लगे कि नहीं कृष्ण को देखीदेला मैंने मन खुशी हो जाए तो कृष्ण भितर कौन भाव अच्छी से अन्य मान मन को मोहि नौ आनंद को भरी दौरान तेणु जो आनंद और प्रेम ब्यूटीट्यूड संगति हार्मोनी एंड ब्यूटीट्यूड हार्मोनी एंड संगति और सौंदर्य आ गोटे प्रोग्रेसिव केतरार डिफरेंस न बुझीगला मयूर चंद्रिका ब्यूटीट्यूड हार्मोनी बंशी बंशी कौन कला मैटर को परम सहित जोड़ ट्यून मध्यम बंशी द्वारा से बंशी बजे सब कानी की डेरी सब गोटे मुहा हूँ तृतीय श्रीकृष्ण चेतना हूँ आनंद और प्रेमर चेतना श्रीकृष्ण निजे होती आनंद और प्रेम दिव्य प्रेमर प्रतिनिधि ये जो प्रेम आम मनुष्य बाहर केमी बुझा जाए मुझे जन को भल पाऊँ से जानू मुझे भल पाऊँ तेणु ताठू सेकेंड फेज कौन हम
ଭଲ ପାଉଛି ବୋଲି ସେ ଜାଣୁଛ ଦାବି ତାଠୁ ରିଟର୍ନ କରା ଆଶା କରାହବ ହେଲା। ଏଟା ଦ୍ୱିତୀୟ କଣ୍ଡିସନ। ଲଭର ଏଟା ସେକେଣ୍ଡ ଷ୍ଟେପ। ମାନେ ଭଲ ପାଉଛି ମାନେ ସେ ନିହାତି ମତେ ଭଲ ପାଇବା ଦରକାର। ସେ ଯଦି ମତେ ଭଲ ନ ପାଇଲା ତାହେଲେ ମତେ ସେ କଣ ଭଲ ପାଇବ, ମୁଁ କେମିତି ଭଲ ପାଇବି? ତେଣୁ ସେଥିପାଇଁ ଲଢେଇ ହେଇଯାଏ। ତାପରେ ତୃତୀୟରେ ହଁ ସେ ଭଲ ପାଉ ନ ପାଉ ଲୋକେ ଜାଣନ୍ତୁ ମୁଁ ତାକୁ ଭଲ ପାଉଛି ବୋଲି। ଥାର୍ଡ ଷ୍ଟେପ। ଫୋର୍ଥ ଷ୍ଟେପ ସେ ଭଲ ପାଉ କି ନ ପାଉ ମୁଁ ଭଲ ନ ପାଇଲେ ରହିପାରିବି। ସିଏ ଭଲ ପାଉ କି ନ ପାଉ ମୋର ଯାଏ ଆସେ ନାହିଁ, ମୁଁ ଭଲ ନ ପାଇଲେ ରହିପାରିବି। ଅର୍ଥାତ ଏଠି ଜୟ ଅଫ ଗିଭିଂ ରେ ଆସେ। ଚାରିଟା ଫେଜ ରେ କୋଉଟା ଭଗବାନଙ୍କ ପାଇଁ କୋଉଟା ପ୍ରକୃତ। ସିଏ ଭଲ ପାଉ କି ନ ପାଉ ମୁଁ ଭଲ ନ ପାଇଲେ ରହିପାରିବିନି। ସେମିତି ମା ମତେ ଭଲ ପାଆନ୍ତୁ କି ନା ମୁଁ ଜାଣି ମୁଁ ମାଆକୁ ନ ପାଇଲେ ରହିପାରିବିନି। ମା ହଉଛି ମୋର ସବୁ କିଛି। ମା ବିନା ମୁଁ କିଛି ନୁହଁ। ମା ବିନା ମୁଁ କିଛି କରିପାରିବିନି। ମା ବିନା ମୁଁ କିଛି ଜାଣିନି। ମା ମୋ ଜୀବନର ସବୁଠୁ ଗୁରୁତ୍ୱପୂର୍ଣ୍ଣ। ଏଇଟା ହଉଛି ପ୍ରକୃତ ଭଲ ପାଇବା। ଏଇ ଭାବରେ ଦିବ୍ୟ ପ୍ରେମ ଆସିବ। ଯୋଉଠି ଆତ୍ମଦାନ ନାହିଁ ସେଠି ଦିବ୍ୟ ପ୍ରେମ ନାହିଁ। ଆଉ ମନୁଷ୍ୟ ତ ହିସାବ କରୁଥିବ ତାଙ୍କ ଘରେ କେତେ ଜଣ ଆସିଥିଲେ ବାହାରକୁ, କେତେ ଟଙ୍କା ଦେଇଥିଲେ, ଲିଷ୍ଟ ବାହାର କଲ ଦେଖିବା। ଓହୋ ଏଇ ଶାଢୀ ଆଣିଥିଲେ, ଏଇ ସବୁ ଆଣିଥିଲେ ନା, ଠିକ ଅଛି ଆମର ବି ଶାଢୀ ନେଇଯାଅ। ସେ 500 ଟଙ୍କା ଆଣିଥିଲେ 1000 ଟଙ୍କା ଦେଇଦିଅ, ଅଧିକା ଦେଇ ହବନି। ପୁରା ହିସାବ। ତେଣୁ ଏଇ ଯୋଉ ହିସାବ ପୁରା ଚାଲିଛି ଏଇଟା ପ୍ରେମର ଲକ୍ଷଣ। ତାପରେ ତେଣୁ ଏଇ ଯୋଉ ପ୍ରଭାବ ଶ୍ରୀକୃଷ୍ଣର ଯୋଉ ଚେତନାର ଯୋଉ ପ୍ରଭାବ 1926 ମସିହା ନଭେମ୍ବର 24ରେ ଶ୍ରୀ ଅରବିନ୍ଦଙ୍କ ଭିତରେ ଆସିଲା। କାରଣ ଶ୍ରୀକୃଷ୍ଣ ଦୀର୍ଘ 4000 ବର୍ଷ କାଳ ଗୋଟାଏ ଦାୟିତ୍ୱକୁ ତୁଲେଇଲେ। ବର୍ତ୍ତମାନ ସେ କାମର ପରିସମାପ୍ତି ହେଇଛି। ତାର ପରବର୍ତ୍ତୀ କାର୍ଯ୍ୟଧାରା ବର୍ତ୍ତମାନ ଶ୍ରୀ ଅରବିନ୍ଦ ତୁଲେଇବେ। ତେଣୁ ତାଙ୍କୁ ଦାୟିତ୍ୱ ଧରେଇଲେ। ତେଣୁ ଶ୍ରୀକୃଷ୍ଣଙ୍କର ପରବର୍ତ୍ତୀ କାର୍ଯ୍ୟଧାରା ଶ୍ରୀ ଅରବିନ୍ଦ ତୁଲେଇବେ। ତେଣୁ ଏଇ ଯାହାକୁ ଭିତ୍ତିଭୂମି କରିକି ହବ ଏଇଟାକୁ କୁହାଯାଏ ପୁରାତନ ଯୁଗରେ ମୋକ୍ଷ ମିଳିଗଲା। ସିଦ୍ଧି ମିଳିଗଲା ମାନେ କଣ? ମୋକ୍ଷ ମିଳିଗଲା। ଶ୍ରୀ ଅରବିନ୍ଦ ମୋକ୍ଷ ଭିତରେ ନଥିଲେ। ସେ ନିଜ ପାଇଁ କେବଳ ସାଧନା କରିବା ପାଇଁ ଆସିନଥିଲେ। ଶ୍ରୀ ଅରବିନ୍ଦ ଆସିଥିଲେ ଏ ପୃଥିବୀର ମୁକ୍ତି ପାଇଁ। ଭଗବାନ ବାସୁଦେବ ତାଙ୍କୁ ଜଣେଇ ଦେଲେ ନା, ତମେ କଣ ଭାରତର, ତମେ କୋଉ ଦେଶର ନୁହଁ, ତମେ କୋଉ ଜାତିର ନୁହଁ, ତମେ କୋଉ ଧର୍ମର ନୁହଁ, ତମେ ହଉଛ ଭଗବାନଙ୍କର। ତେଣୁ ଭଗବାନଙ୍କର ୱିଲକୁ ତମେ ମ୍ୟାନିଫେଷ୍ଟ କରେଇବ। ତାଙ୍କର ଯୋଉ ସଂକଳ୍ପକୁ ତମେ ରୂପ ଦବ। ତେଣୁ ବର୍ତ୍ତମାନ ସେଇ କଥାକୁ ସେ କାର୍ଯ୍ୟକାରୀ କରୁଛନ୍ତି। ଭଗବାନଙ୍କ ସଂକଳ୍ପକୁ ସେ ସାକାର ରୂପ ଦଉଛନ୍ତି। ଯୋଉ ଭଗବାନ ନିଜକୁ ପରିପୂର୍ଣ୍ଣ ପ୍ରକାଶ କରିବା ପାଇଁ ଚାହିଁଛନ୍ତି ବର୍ତ୍ତମାନ ଶ୍ରୀ ଅରବିନ୍ଦ ସେଇ କାର୍ଯ୍ୟ କରୁଛନ୍ତି ମାଙ୍କ ମାଧ୍ୟମରେ। ବର୍ତ୍ତମାନ ମା ଆସିଗଲା ପରେ ଆଶ୍ରମର କର୍ତ୍ତୀ ହିସାବରେ ମା ରହିଲେ। ଆଶ୍ରମର କର୍ତ୍ତୀ ହିସାବରେ ଯେତେବେଳେ ମା ରହିଲେ ଆଶ୍ରମର A to Z ସବୁ କଥା ମା ବୁଝିଲେ। ଶ୍ରୀ ଅରବିନ୍ଦ ଏକାନ୍ତରେ ଗୋଟିଏ ଘରେ ରହିଲେ ଅତି ମାନସ ସାଧନା ପାଇଁ। ତେଣୁ ଦୀର୍ଘ 26 ରୁ 50 ପର୍ଯ୍ୟନ୍ତ ଅତି ମାନସ ଯୋଗ ସାଧନା ଗୋଟିଏ ନିବୃତ୍ତ କୋଠରୀ ଭିତରେ ହେଲା। 34 ରୁ 38 ଭିତରେ ଗୋଲ୍ଡେନ ଲାଇଟ୍ ଡିସେଣ୍ଡ କଲା, ଅତି ମାନସ ଆଲୋକ ଡିସେଣ୍ଡ କଲା। ଏବଂ ମାଙ୍କର ସାଧନାର ପ୍ରସ୍ତୁତି ବିଷୟରେ ଟିକେ ତତ୍ପରତା ଶ୍ରୀରନ୍ଦ ପ୍ରକାଶ କରିଥିଲେ। ଟିକେ ଅନ୍ୟମନସ୍କ ରହିଗଲେ, ମାଙ୍କ ବିଷୟରେ ଚିନ୍ତା କରୁଥିଲେ। ଝୁଣ୍ଟି ପଡିଲେ ବାଘ ଚମଡା ଉପରେ। ସେ ଯୋଉ ବାଘ ଚମଡା ଉପରେ ବସି ଧ୍ୟାନ କରନ୍ତି, ଝୁଣ୍ଟି ପଡିଲେ, ଆଣ୍ଠୁଟି ବାଘ ଚମଡାର ମୁହଁ ପର୍ସନରେ ପଡିଗଲା, ଆଣ୍ଠୁଟି ଫ୍ରାକ୍ଚର ହେଇଗଲା, ଦର୍ଶନ ଦେଇ ପାରିଲେ ନାହିଁ। ତାପରେ ସେ ବର୍ଷର ଦର୍ଶନ ବାତିଲ ହେଇଗଲା। ତାପର ବର୍ଷକୁ ଆଉ ଥରେ ଯୋଡା ହେଲା ଗୋଟେ ଦର୍ଶନ ଦିବସ ଏପ୍ରିଲ 20 ତାରିଖ 1920 ଏପ୍ରିଲ 24। 1920 ରେ ଯୋଉ ଆସିଥିଲେ ଏପ୍ରିଲ 24 ରେ, ସେ ଏପ୍ରିଲ 24 କୁ ପୁଣି ଆଉ ଥରେ ଯୋଡା ହେଲା ଦର୍ଶନ ହିସାବରେ। 4ଟି ଦର୍ଶନ ଦିବସ ବର୍ତ୍ତମାନ କାର୍ଯ୍ୟକାରୀ ହେଉଛି। ତେବେ ଏଇ ଯୋଉ ଏକାନ୍ତରେ ଗୋଟାଏ ଘରେ ରହୁଥିଲେ, ଅତିମାନସ ତାଙ୍କ ଭିତରୁ ଡିସେଣ୍ଡ କଲା। ଶ୍ରୀରନ୍ଦ ଦେଖିଲେ ମୁଁ ସୁଖ ଭୌତିକ ଜଗତ ରହିଯିବି ସତ, କିନ୍ତୁ ପାର୍ଥିବ ସ୍ତରରେ ଏ ଶକ୍ତି କାର୍ଯ୍ୟକାରୀ ହବା ଦରକାର। 1949 ମସିହାରେ ମା ଓ ଶ୍ରୀ ଅରବିନ୍ଦ କଥୋପକଥନ ହେଲେ। 1949 ମସିହା କଥା ମୁଁ କହୁଛି। ମା କହିଲେ ମତେ ଯାହା ଅନୁଭବ ହଉଛି ମୁଁ ବୋଧେ ସ୍ୱର ଛାଡିବି। People do not know what a tremendous sacrifice Sri Aurobindo has made. ଲୋକମାନେ ଜାଣନ୍ତିନି ଶ୍ରୀ ଅରବିନ୍ଦ କେତେ ବଡ ତ୍ୟାଗଟେ କରିଛନ୍ତି। ମା ସେଇ କଥା କହୁଛନ୍ତି, ମତେ ଯାହା ଲାଗୁଛି ଏ ଲୋକ ତ କେହି ବୁଝୁନାହାନ୍ତି, ମୁଁ ବୋଧେ ସ୍ୱର ଛାଡିବି।
ଶ୍ରୀଚନ୍ଦ୍ର ଅତି ଦୃଢ଼ତାର ସହିତ କହିଲେ, ଜୋର ଦେଇକିରି କହିଲେ, ନା ସେ କଥା ହେଇପାରିବନି, ଯଦି ଆବଶ୍ୟକ ହୁଏ ତାହେଲେ ମୁଁ ହିଁ ଶରୀର ଛାଡ଼ିବି। ହେଲା, नो दिस कैन नेवर बी, इफ नेसेसरी आई माइट, जदि आवश्यक हुए ताले मु शरीर त्याग करी। तेणु श्री अरविंद चिंता करते जे माँ रे ये अतिमानस जोगधारा को त्वरायित करेंगे, सी शरीर छाड़ कौट छाड़े, स्थूल भूमि छाड़ी सूक्ष्म भूमि रे। तेणु सूक्ष्म थी कार्यधारा को त्वरायित कर। तेणु 1950 मसीहा ठीक से घटना है। पवित्र सान्याल को माँ टेलीग्राम मेसेज देले 29 तारीख रे, नवेम्बर 29 तारीख रे 1950 मसीहा नवेम्बर 29 रे माँ टेलीग्राम मेसेज गोटे देले प्रभात सान्याल को पाखु, फ्लाई अर्जेंट। टेलीग्राम पाइला परे प्रभात सान्याल चिंता कले, माँ कहीं अर्जेंटली डकैले कौन किसी श्री अरविंद देह बिगिड़ी गुड़ा गला कि कहीं माँ डकैले जा मेडिकल किट धरी बाहर 1000 माइल दूर आसिले पहुँचले। से आजिकल चेन्नई, से चेन्नई नथिला मद्रास, तो मद्रास रे पहुँचले मात्र 5 घंटे फ्लाइट रे पड़े आसिले, 5 घंटा भीतर पहुँची गले। किंतु बर्तमान पंडिचेरी को जीवे मद्रास रु 20 घंटा लगे, गाड़ी मिलने परमिशन मिलूनी। गोटे गाड़ी टे रिजर्व कले, गवर्नमेंट टू परमिशन नेले, पंडिचेरी गवर्नमेंट टू परमिशन निगला है। चेन्नई रू जीवना पंडिचेरी भर पंडिचेरी परमिशन, जेहेतु चेन्नई रू पंडिचेरी की जाऊँगी गाड़ी परमिशन दरकार, ये परमिशन हो से जाई पहुँचला 20 घंटा लगे। जहाँ पहुँचले संध्या सुधा पहुँच जाइए। तेणु 30 तारीख संध्या 6टा सुधा डॉक्टर सान्याल पहुंची गले। तापर देखिले श्री अरविंद को आउ 2 जन डॉक्टर ट्रीटमेंट कर, डॉक्टर बीस्ट आउ जन सेन, डॉक्टर सेन से भी ट्रीटमेंट कर। तो ये जो सत्य सेन तापर ये जोड़ी गले, बॉडी रे सेमि के डिफेक्ट देखा दौनी, पुणे आप रिकवर हो कहले कौन तुम मो बॉडी को टेस्ट कर कि जापर तो मेडिकल साइंस पहुंच पार, कारण जोगर शक्ति रेटा हो बेले बेले बालांस फेल हो, पुणी बालांस पुणी फेल हो, पुणी बालांस ये प्रकार हो। 1950 डिसेम्बर 4 तारीख राति 1:26 समय 5 तारीख होगा, से समय श्री अरविंद भीतर को जो शक्ति आसला, 3टा कंडीशन बॉडी रिजेक्शन हो पार। कौन से प्रथम कथा जदि एक्सीडेंट हुए, एक। द्वितीय कंडीशन कौन, जदि से पृथ्वीर सकल गरल को पियंती, पृथ्वी जो विष अच्छे आम सब विष छाड़ू कि जो मिथ्यार प्रभाव सब छाड़ू छेड़ा सब विष ताकू जे से पान कर नियंती एवं जैसे इच्छा मृत्यु को ग्रहण करती। ये 3टा कथा श्रीनंद कर दे। एक्सीडेंट होती पृथ्वी रे आमे जो छाड़ू विष को पृथ्वी वातावरण में श्रीनंद रिसीव कर, अर्थात पृथ्वीर सकल बोझ को मुंडे, सकल विष को से पान कर। जेहेतु पृथ्वीर सकल विष को से पान कर तेणु आ बर्तमान विष नहीं, बर्तमान सब श्री अरविंद माध्यम देखिए आसो। तृतीय कथा कौन, इच्छा मृत्यु। श्री अरविंद जो शरण छाड़ इच्छा कर छाड़, जेहेतु श्री अरविंद शरण छाड़ इच्छा कर छाड़, यहाँ इच्छा मृत्यु। जेहेतु इच्छा मृत्यु तेणु आम श्रीअरविंद जदि इच्छा मृत्यु ग्रहण करें, मानव भी से करें, शिक्षा। 1950 परे 56 बेलू माँ देखुं ध्यान समय ऊर्ध्व को उठी गोटे विराट कवाट ये जो अतिमान शक्ति को छेकी दे, माँ गोटे हाथुड़ी धरले, से कवाट को गोटे शक्त प्रहार देले, अतिमान शक्त प्रभावित हो आसला। तापर गोटे कथा कही, ओ लॉर्ड thou hast willed I execute a new light breaks upon the earth
and a new world is born. Things that are promised are fulfilled. हे प्रभु तमे जहाँ संकल्प करिछ मु ताहा कार्यकारी करिछ गोटे नूतन ज्योति उद्भासित हेछि एवं गोटे नूतन जगत सृष्टि जहाँ सब किछि प्रतिश्रुति रहितला ता वर्तमान पूर्ण हेछि 1956 एप्रिल 24 रे मां बाणी देले द सुप्रामेंटल मैनिफेस्टेशन ऑफ upon earth, the supramental manifestation upon earth is no more a promise. पृथ्वी पृष्ठरे अति मानसर अभिव्यक्ति वर्तमान आउ प्रतिश्रुति होई रही नाही ए लिविंग फैक्ट ए रियलिटी गोटे जीवंत घटना नेलानी गोटे वास्तव रूप नेलानी एवं आउ कोन हेची इट इज एट वर्क हियर ये वर्तमान कार्यरत अवस्था अच्छी जेहेतु ये कार्यरत अवस्था अच्छी इट इज एट वर्क हियर वन डे विल कम एमती एक दिन आसी पहुंचो व्हेन द मोस्ट ब्लाइंड द मोस्ट अनकॉन्शियस इवन द मोस्ट अनविलिंग्स शाल बी ओब्लाइज्ड टू रिकॉग्नाइज इट निहाती अचेतनशील व्यक्ति माने निहाती अज्ञानी व्यक्ति जो से माने एवं निहाती परिवर्तन विमुख व्यक्ति माने ए शक्ति को ग्रहण करने चिन्ह पारे बाध्य हे 1956 एप्रिल 24 रे मां बाणी देले बर्तमान जेहेतु श्री अरविंद कार्यधारा को से त्वरान्वित करेंगे 1950 डिसेम्बर 8 तारिख रे डेट मन हो 5 तो शरद छाले 8 क्वाड के कथा हेले श्री अरविंद मां कथा हेले मुझे पचारती 1950 डिसेम्बर 5 श्री अरविंद भितर को अति मानस आसला से तो बढ़ी चलले 8 बेलू कथा होती माँ सहित माने कौन स्थूल भाव सूक्ष्म कथा हो माँ से रिक्वेस्ट कर आउ थे से शरीर को फेरी आस श्री अरविंद दृढ़तार सहित कहले न जो शरीर को मु उद्देश्यमूलक भाव में छाड़ी देछि मु आउ थे से शरीर को आसीपारि नहीं consent देले I shall manifest again in a supramental body built in a supramental way सेठी कथा देले जे मु आउ थरे अतिमानस शरीर नहीं कि आसीबी जो शरीर की अतिमानस धारा रे तैयारी प्रथम अतिमानव अभिव्यक्ति रे श्री अरविंद अतिमानस शरीर नहीं कि आसीबे जो अतिमानस शरीर अतिमानस धारा रे तैयारी ए कंसेंट मां को से दे से तेरे वर्तमान समय होची अतिमानस चेतनार राजत्व या को गुरुत्व दवा तेणु नुआ नुआ मनीष मान को किए सृष्टि करते नारी मान वर्तमान आवश्यक होची नारी मानकर आध्यात्म शक्तिर जागरण नारी माने संसार को बदलेबे नारी मान चिंता और चेतना रे आध्यात्मता तैयारी हो यदि नारी माने जदि से चिंता और चेतना भितर आध्यात्मता स्थान नदेले ताले समाज अवस्था कौन हम नारी मानकर साधना रे संसार रे उन्नति हो और नारी मान तपशक्ति यदि क्षीण है संसार उच्च नहीं तेणु वर्तमान नारी माने अभिषा कले खाद्य माध्यम दे रोषेईवास जो करध्यम से अन्य मान भीतर को आध्यात्म शक्ति संचर पारे गोटे बढ़िया माध्यम से झील मैंने एबेठू चाहिए अभिश्वास द्वारा मैरेज पूर्व एबे चिंता करंतु हला एबेठू चिंता करंतु झील मैंने अभिश्वास करंतु जे दिव्य आत्मा मान को केन संसार को आनिबे आजिकल तो झील मान चिंता कले जदि मु का को विवाह करे गोटे बड़ ऑफिसर टे हेतिया दरकार मिनिमम 4-5 लाख मासको तार इनकम हेतिया दरकार मते बाहर को निकु दरकार फॉरेन टूर ट्रिप नौथुआ दरकार लाइफ को फुल दाम एंजॉय कर पारथुआ दरकार लाख लाख टका खर्च कर पारथुआ दरकार शॉपिंग भल ही कर पारथुआ दरकार मो पिला माने से पाठ पढ़िया दरकार से बड़ चाकरी करथुआ दरकार ये जो टंका को आखियार रखी वर्तमान माइंड को प्रस्तुत कले तेणु बर्तमान पिला जन्म है पर कौन होती टंका माने पाठ को देखुं पाठ ही पढ़ुं भल हेले अर्थ पिपासु मनीष हो भीतर अर्थ प्रति प्रबल आग्रह देखा ज्ञान प्रति नुह शिक्षा प्रति नुह
बेसी डिजायरेबल हो जाउछन्ती। हाँ जेहेतु बेसी डिजायरेबल हो जाउछन्ती दायी किए एई झियो मानक अवस्था चिंता करिया दरकार प्रकृति मो जीवन लक्ष्य कौन कहीं मानव जीवन पाई द डिवाइन इज इन एवरीथिंग एंड इन एवरीवेयर द डिवाइन इज एवरीथिंग भगवान होचन सब किछि भगवान सब जगह रे अछन मैन वाज क्रिएटेड टू डिस्कवर द डिवाइन मनुष्य मान को सृष्टि कराई भगवान को आविष्कार करे एंड इज मिशन इज टू मैनिफेस्ट इट तार एकमात्र कार्य है ये भगवान को अभिव्यक्त कर जेतु यही एक कार्यर दायित्व ताको न्यस्त करा हेछि तेणु प्रति कार्य से भगवान को पाथेय करे हला जे भगवान पाथेय कले ता जीवन मधुमय हबो दिव्य हबो एवं दिव्य अभिसरे दिव्य संतान मान संसार को आसीबे संसार दिव्य वंदे मातरम केमिति चलिबि बाट तुमे मदिय साहस केमिति सहिबि कष्ट दिय माधुर्य आशीष केमिति चलिबि बाट तुमे मदिय साहस केमिति सहिबि कष्ट दिय माधुर्य आशीष तुमारी करुणा थाऊ तुमारी करुणा थाऊ ए जीवन हसी बिताइबी खाली तुम दया हेऊ खाली तुम दया हेऊ केमिति चलिबि बाट दिय माधुर्य साहस केमिति सहिबि कष्ट दिय माधुर्य आशीष थकिबिनि केबे हारिबिनि केबे मामु तुम सन्तान दुख करिबिनि अळि करिबिनि सदा सन्तोष मन किबिनि केबे हारिबिनि केबे मामु तुम सन्तान दुख करिबिनि अळि करिबिनि सदा सन्तोष मन आसिले आसु बतास कि छाडो आसिले आसु बतास कि छाडो डरिबिनि मु काहाको खाली तुम दया हेओ खाली तुम दया हेओ केमिति चलिबि बाट तुमे मदिय साहस केमिति सहिबि कष्ट दिय माधुर्य आशीष तुमको अंतरे साईति रखिछि मनर पलंक परे उणा नाही किछि सबु किछि अछि तुमे थिले मो पाखरे तुमको अंतरे साईति रखिछि मनर पलंक परे उणा नाही किछि सबु किछि अछि तुमे थिले मो पाखरे हताश हेबि काहे कि मागो
ଖାଲି ତୁମ ଦୟା ହେଉ। କେମିତି ଚାଲିବି ବାଟ ତୁମେ ମା ଦିଅ ସାହସ। କେମିତି ସହିବି କଷ୍ଟ ଦିଅ ମା ଧୈର୍ଯ୍ୟ ଆଶିଷ। ତୁମରି କରୁଣା ଥାଉ, ତୁମରି କରୁଣା ଥାଉ, এই জীবন হসি বিতাইবি খালি তুম দয়া হেও। মা খালি তুম দয়া হেও। মা